အားလုံးပဲမင်္ဂလာပါခင်ဗျာဒီနေ့ကျွန်တော်ဖတ်ပြပေးမှာကတော့ဆရာမင်းသစ်ရေးသားတဲ့လွမ်းရတဲ့သူတွေဆိုတဲ့စာအုပ်ထဲကဆရာဗမော်တင်အောင်အကြောင်းကိုဖတ်ပြပေးမှာဖြစ်ပါတယ်အားလုံးပဲနားဆင်ပေးကြပါအောင်ခင်ဗျာဗမော်တင်အောင်2008အောက်တိုဘာလ23ရက်နေ့ဆိုလျှင်ဆရာဗမော်တင်အောင်ကွယ်လွန်ခဲ့သည်မှာနှစ်ပေါင်း30တိုင်ပါပြီကျွန်တော်တို့မိသားစုကတော့ခရစ်ယာန်သင်းအုပ်ဆရာတစ်ပါးကိုပင့်ဖိတ်ပြီးအောက်မေ့ပွဲအားဝတ်ပြုစုတောင်းပွဲလေးတစ်ခုကျင်းပကြမည်ဟုကြံရွယ်ထားပါသည်မန္တလေးကဆရာမောင်တွေထက်တို့ကတော့ဗုဒ္ဓဘာသာဝင်တို့၏ထုံတန်းစင်လာတိုင်းတန်ကားတော်များကိုစွန့်ကပ်ကြလိမ့်မည်ထင်သည်တမလွန်မှဆရာသည်ထိုဘာသာရေးဆိုင်ရာအမတ်တရပွဲလေးနှစ်ပွဲစလုံးကိုနားလည်လက်ခံပေးလိမ့်မည်ဟုကျွန်တော်ယုံကြည်ပါသည်အကြောင်းမူဆရာသည်ဗမော်တင်အောင်ဖြစ်သောကြောင့်ပင်ငယ်စဉ်ကလေးဘဝကပင်ဆရာဗမော်၏ပရိသတ်တူဖြစ်သောစကိုင်းမအတော်ဖြစ်သူဆရာမကြီးဒေါ်အေးသိန်းကြောင့်ဆရာ၏မြိုင်ချစ်အနဝပွေစသောဝတ္ထုရှိကြီးများကိုအခန်းဆက်လစဉ်စောင့်ဖတ်ဖြစ်ခဲ့သည်နောက်စာဖတ်သက်ရင့်ကျက်လာသောအခါအကိုများဦးလေးများ၏ညွန်ပေးမှုကြောင့်ဒေါက်တာရေချမ်းပမောက္ခအောင်ကျော်စသောဆရာ၏သူရဲကောင်းကြီးများကိုစီကတ်ခွင့်ရခဲ့သည်ရိုးမတိုက်ပွဲဖက်ပြေးတွင်မူကျွန်တော်၏ယုံကြည်ချက်တို့ပါပြောင်းလဲသွားတော်သည်ဆရာစာတို့ကိုယင်းဤကျွမ်းဝင်နေပြီဖြစ်တော်လဲကျွန်တော်တို့လူလားမြောက်ချိန်အထိဆရာကိုမမြင်မသိဘူးသေးပါဆရာ၏ကျွန်တော်ဆိုသောကိုယ်ရေးထုတ်ပတ်သည့်စာအုပ်၏မျက်နှာဖုံးမှဆရာပုံတူပကြီလေးကိုသာကြည့်ရင်းစာရေးဆရာဒါရိုက်တာဥတုခကဆရာအားရုပ်ရှင်မင်းသားလုပ်ရန်ကန့်လန့်သည်ဆိုသောသတင်းစကားကိုမှန်အော်တော်ဆရာပန်းစိုးတန်းဘက်သို့လျှောက်လာလျင်ဗန်းများရုံများမှအမျိုးသမီးကြီးငယ်များချောင်းကြည့်ကြရသည်မှာအမောဆိုသောဆရာမြတ်လေး၏စကားကလည်းချက်ကားပြောဟန်မတူဆရာနှင့်ကျွန်တော်လူချင်းတွေ့သည့်ရသောချိန်တွင်ဆရာသည်နရသိန်းသို့အချင်းချင်းခောက်ခောက်တကြွန်းတမြေသို့လည်းရောက်ခဲ့ရပြီးလောကရန်တရား၏အထုထောင်းတို့ကြောင့်ဆရာနှင့်အတူဗျာဒိပါခံစားနေရသည့်အချိန်ထိုချိန်မှပင်ဆရာကချော်မော်ခန့်ထဲစေနှလုံးလှ၍ရုပ်လှသည်သာဖြစ်ပါလိမ့်မည်ဆရာနရသိန်းတွင်တော့ရစောက်တည်နေကြတဲ့ကဆရာမိသားစုနှင့်ယင်းဤကျွမ်းဝင်ခဲ့ရသည်1969အာထကလေးအလုံးတွင်ကျွန်တော်ဓာတုဗေဒဆရာဝန်းလုံနေခြင်းဖြစ်သည်ကျောင်းဆရာတို့၏ဝတ္တရားအတိုင်းအတန်းတွင်းရှိကျောင်းသားကျောင်းသူများကိုနာမည်ပြော၍မိတ်ဆက်စေသည်ဤတွင်ကျောင်းသားချောချောလေးတယောက်ကထ၍ဖြေသည်ကျွန်တော်ကဗဟိန်အောင်မားခေါင်းထဲမှာခေါင်းလောင်းတန်တက်တက်လေးတစ်ချက်မြည်သွားသည်တနေရာတွင်ဆွဆွလန်းလန်းမှတ်မိနေခဲ့သောနာမည်တစ်ခုဖြစ်သည်ဟုတ်ပြီမှတ်မိပြီဆရာ၏ကိုလိုနီခေတ်ညမတမိုင်းစာအုပ်ရှေ့ဆုံးမှကာဘဟိန်အောင်နှင့်ကျော်စောအောင်တို့ဆိုသောရည်ညွှန်းချက်စကားစုမင်းဖေဘာတူလဲဗမော်တင်အောင်ပါဆရာကျွန်တော်ជីနူးရင်ခုန်သွားသည်တို့ဖြင့်ဘာဟိန်အောင်နှင့်အတူကန်တော်လေးအိမ်တို့၎င်းတောင်ဦးကလာပအိမ်တို့၎င်းကျွန်တော်ရောက်ဖြစ်တော်သည်ဆရာဇနီးဆရာမိခင်ကြီးနှင့်တကွဆရာသားသမီးများနှင့်ပါရင်းနှီးခွင့်ရတော်သည်ဆရာနရသိမ်းမှထွက်လာသောခါ၌လည်းဘာဟိန်အောင်ကြောင့်ကျွန်တော်စောစီးစွာတွေ့ခွင့်ရတော်သည်ဆရာ၏တောင်ဦးကလာပအိမ်လေးတို့မောင်ရီဖြိုးဖျားတွင်ကျွန်တော်နှင့်တပုံမောင်မောင်ကြီးစကိုင်းတို့ရောက်သွားသည်အဖေဒါကျွန်တော်တို့ဆရာဦးမင်းတေတေထိုင်ပါခင်ဗျာထိုင်ပါကျွန်တော်တင်အောင်ပါခင်ဗျာစက်တီမွေးညင်းထရင်ကျွန်တော်ထိုင်ရမလို့ထားရမလို့ဖြစ်သွားသည်ကြည်စမ်းရင်ကျေးတိမ်မွေးလိုက်တာမမာနတရားကင်းမဲ့လိုက်တာတော့ရကြောင်းတကြောင်းမှဥပုပ်တည်င်းစောက်တည်ပြီးပြန်လာတော့သူတော်စင်တဦးနှင့်သာဒူးနေတော်၏ပကတိအေဂျန်တည်ငိမ်ကြည်လင်လျက်တင်းနောက်ပိုင်းတွင်ကဆရာနှင့်
Majakana, Twigwin Yaro di Siaga, Mahabandula Benjen Lanshi, Pinya Sao Tai Dwin, Mye Tindi, Tipane, Nangayi Tipan Jamiago, Design Mamma, Longla Toye, Jita Nedi, Chanogaro, Suli Pia Lema, Kuban Champun Yue, Wina Guda, Teji Meji Lai Nedi, Dodo, Ne Nija de Pin, Sia Tendo, Chano, Majakana Yau Padi, Siagale, Chanorulu, Yosete Lunge Mia Bo, Miolin Atahan Shibadi, Pinya Panshin, Uten Shiro, Midazugale, Sia Chaitado, Lepeyene, Ekan Samye, Takati and Maro, Lambi Lepeye Saima, Tanjadi, Chanoru, Midazui, Jamaye, Siba Yigule, Mami Melio, Mimian Tapadi, Chanorugale, Majang Tajama Pa, Nidi Jangyago Ma, Yosole Mishiba, Tene Dremu, Siaga, Kamya, Saipi La, Bama Mayibusia, Pari Pepje Dele, Bama Mapapu, Bama Mlobusia, Sia Tema, Tabien Chaden, Tete Jayadi, Bima, Piali Gumente, Sia Dodo, Jigwe Wane Dohan Dudi, Chanole, Satine Ye, Saga Samapiobido, Chano Piamaumesia, Chano Jodie Tapiangedi, Sia Tandole, Labong Yazo Jao, Mayo Pikerova, Madoyerova, Tene Dremu, Suli Pia Lanshi, Chano Chando, Sia Yaulai, Sia Ne Du Pala Du Nauga, Bama Communi Padima, Polit Bureau Poiwen Hong, Sia Rajan Ne, Sia Kitty Ujordin, Jaye Tao, Bagaba Hongji Nau, Dilubia Comente, Di Sia Neago, Chang Sia Pianlo Kanyayin, Gamalalu, Hoke, Bioba Sia, Sia Rajan Soyen, Kolonike, Kwee Dwee Matami Grega, Old India Bamama, Tincha Shirize Suyare Sia Hongbia, Sia Kitty Ujordin Aro, English Sama, Kamya Tire Time, Tibadi, Dudia Gabase B, Yamanangan E, Lu Pinya Din Chang Loka Dwin, English Sia, Payin Tasu, Siaruga, Palu Luchin Alessia, Sia Bamogabe, Sepiodi, Era, Kamyaru Lube, Jushin Lome Libya, Akanu, Kono, Kamya Chisis in Bipo, Ajini Gayo, Palau Lumale, Jodu Yebori, Wanja Wunja Yamapo, Chanogaro, Nia Mabin, Kindly Da, Kupiao Dwajin Odi, Chang Siane, Jushin Siarui, Quacha Mugu, Siaru, Tihamadu, Tinja Yiguda, Nalebi, Tio Song Mugu, Majuan Chenlien, Jushin Sia, Mapian Nine Sodo, the Ball Lekanagule, Jabu Jalemi Mate, Satin Jain de Chenlien, Away Satin the Zong Lebi, Griba Panama, Jimui Sujado, Kit Jushin Siamia Jango Jayalien, Siaru, Tetua Nidi, Siaru Ziane, Makai Bau Siae, Ibia, the Chani Lemia Shiele, Kamia Gaunema, Teta Zamao, To, do you Lugangi, don't help Yanto Doka, Janoma, don't quit Nwenliazwa, Janye Kerodi, To Jango, Nandwin, Pahin Ango, Jambio Pia Doka, Hehe Bebe, Zielei, Now the Jane Remu, Mati Namaledu, Don't a duga, genoda, pitoi. Tozing a, see a e, me e would to trapeza a che. Didwe, me sense a gapien, almieni do, Yoshi mend me, sansan winne, came on chinoga, genogo, a goonie dandi. See a would to go webby, Yoshi yachindi, so e. Okay. Geno, alone wanda doi. See a pasan yami gaysa. Dopien, sansan winne, Come on, Chino go call ye. Sia e, Tao Glapa indo, Chite Dwajadi. Siagaro, Pyong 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 Pien, Jinji de Muizwa, Ekan e. Chanogale, Sia Wutugo, Chanogurang, Zanyong Kwebe mi Pichang. Sia, Sichawa so di Jang, Lokotri, de Leji Pien, Ama Bandiri, Jayeji Kan e. Dodo, Mindami, Sansan Wintama, Sagat Kon, Tralai. Tabime, Sadino Binjinesia. Geno, Lepeyri, Didwadi. Pa, Balu.
เสียก็รอเปลี่ยนเปลี่ยนไปขมิ้นรู้ก็ปลุกเปลี่ยนจริงรู้เลยพี่อ๋อจะได้มาได้ตัวเรื่องมีเอโก้เปลี่ยนเสียงไปจริงรู้ว่าเสียเสียเยเยเลยเปลี่ยนดีปีมาตัวเต็มสวาเพียงมาเพียงไหนรู้ว่าอุปยามีเอโก้ได้ตัวไปเลยเสียจะก้าส่งเรื่องเสียเอโมมาปัตมาจงเส้นจีตัวดูมาจะน้องก็เลยรู้ประตูมีเอโก้เพียงไหนบ่าวมีนี่ ตัวเพียงเสียกูอาณาเมียนาบูจ้าเพียงจะน้องกูจะน้องเลยติงเงี้ยเสียยงจ้าเพียงเสียแทนดูไม่ยอมพิจารณาไปเสียจับหน้าจ้ามาเป็นอาเดียวยชอบพิจารณาดีเสียยกเลิกไปด้วยพะให้เอาเนี่ยดูยันเนี่ยเสียกูยินดีก็ตาต้องเป็นนายนอดีมิมิยันเพียงมุมยากูเลยวงแขมีดอดีแต่ชัวตั้งไม่ยังจ้าวงกู เจเยยินยินแทนสองกิจาร์เลยแต่ชัวร์ก็รอแต่ไม่ดาวงกูไม่ใช่ปัญจาวูลูดิเอาเย่แทนบูฮาตัวพี่แทนจอลวานี่เลยคิดจีก้าตัวปะเข้ามากูเต็มไปเลยเดแต่ไม่ดาวงกูตัวเปล่าที่เต็มบูสองเย่เคเลยสุดเลยเช่นเนี่ยแทงตายามาเว้ฮู้น่าสนใจเสียบจอดว่าเกดีเสียสกากูเปลี่ยนเส้นทางไม่ยอมเพี้ยนเสียลาบาวีเสีย มินเต้ฮัลโหลเมย์มิงลาวะครับเนี่ยทีนี้ฉันเอาเปียบีมาการ์โร เสียเมนต์ยี่ตาเร่เรื่องอะไรดูเรื่อยสุดเศร้าเท่ากันพิจารณามองตีนั่นลูกคอเร่ชาเนจอุชิมองเน่ทอมมามาลีโรย์ตาจีมองตีนั่นจังกูเปียบีมาพิบาร์เร่ฮัลโหลเมย์น่าเสียงพิจารณาครับเนี่ยพิจารณามองตีนั่นฉันเอาบัวด้วยลูทูลูเซนต์ชูกูตุยเก็บบัวดีทุกจังโตยงแตงยงทุกเซมยากู ทุเรียนดีหูไม่เท่าปะแต่เพียงเนี่ยเทมาเป็นลูดชูกาจะน้องกูเลยลูทูลูเซนต์ยาหูแต่แม่เจนจ่าดีดีแม่มาลูทูเซนต์มาหูต่ออยู่ในปอดแตกยามยากูดาจะน้องลูดเดลี่ชิจิมพิบาร์ดีหูจังยูจังเพียงเชียงกงมาแมนเดลีโดในจิมเพียงลีจิมเพียงมีชีตัวซาเจนเอียนลีฮอดเดอร์เวนวิสกี้เน่ก็เนี่ยเต้าบีเพียงเอ็นนี่ จู่จ่อยกว่าเทมาไอ้ยี่ปงสังกูโนบีโตเย่ทัดต่อไล่ยามาจีเนจินซาโตเงี้ยจินบัวก้าเสด็จมาอยู่จังจังลุยยามยาจังจันโอโกลูทูลูเซนต์เต้าอุปเช่ตั้มแม่ฮันดูจ้าเบดีตุโรยี่เกจ้าดีเลยยาลาบาบีตะเกอร์อัตุเซนมาฮูอยู่ในมียาโกดาจันโอเสด็จถึงยี่ลูกเคจิมพิบดีจันเน เปลี่ยนเส้นทางจีโร่เสียเสียแต่เกลูทูลูเซนต์ที่เอาจังกูจันโอเปลี่ยนเปลี่ยวเปลี่ยนมาดีเชื่อใจมอเสียจึงคงที่เลี้ยงบัวยาเป็นเต็มมาแอนโอบัวยาเลี้ยงเราตีแต่เงี้ยจริงที่เอาจังกูจันโอมาจากขณะเลี้ยงตาเนมีเดบาร์ดีตัวโตลูดิเอาอีบัวกูเชิงกาลาอาเพียงปั้นยุ่ยจีเลียนลุงเอบัวเน่ลูจีบัวหูย นับไปตัวยาเป็นยี่จันโอเล่ตัวเน่จีมาปองยาดอจีบังติงเอจินตัวมียาดาเชื่อปาดีตัวอีเงบัวกูกาตัวมีบ้าอุทัยตัวมียาเทปเป็นเจนี่น่าเล่นังเกดอปกโกตัวมาเสียมียาเต็นเต็มเชื่อดีทุกจังตัวดมหูทั้งกูยาเช่าเสพเจนี่มียาด้วยเนี่ยมาสานเอจินล็อกกันเนี่ยสายเสียมียาสับเปิดตัวมียาจ้าเปลี่ยนเล่ วิบันเดียมยาให้ปวดยังไงดอพิจารณามองตีนั่งคอจานเอจอุชิมองเนจานเอจอโดมามาลีโรย์ตาจีโอเรตตาจังกูจันโอเทียวเทียบยาในส่วนชิมีมหัวบ้าเสียมยาเทมาคุณผิวเจตายาในมิโซเลียอิซาจูอีเจเนดูเนียนายเสียมยาเต็นเต็นเนเมนเตหูเจไลเชนลาบาดีอะคูรอ ก็ติดใจเงียบว่ากูเสียมยาเต็นเต็น
一度突射崩破大概伊。都地这个地大苏巴坦宫杀地肉片新人爱到一马特别个像这七年白七年肉片苏苏娃娃难受拉到阿鲁德玛也怪太准累累接杀伊。都地谢里伊隔壁面呢谢斯比亚伊另外多个里面个电影理解也到江沙电大面片修不完的到电毛在内多于 A1。都地阿特丹罗马达德米面的内南月 ,Korean 德玛的清单都来丹年年许多达吉林达德纳比江准你给比闹杰西丹念不大于第二德玛个修派德雷泽丹个电影没来加压的地彭尼江准来隔壁亚楼开不易。都地都一个是不易因江边特马新月就看得都来多要一些哪里给不易。都地喇叭超末月这些高度没没表里第二年来对给不易。都地英里子干面过不在马这都都有所得到来免得票对毛大面个能跟高上几面念的话你们路没有这些龙过所以说的卡顿我看没有那样撇卡先撇米的片蓝毛顿的亚龙但亚亚年来家那个不易。是亚亚丹丹也多忙丹丹一第一月为主桌面所的烧天马阿玛萨面撇巴的。除了沙堆片的地给亚多各丹丹我各堆片昂在上拉度家没有亚看书。一龙片第二少难道深度要内地南北角就先是亚基没有亚看书以这个名古这路没人没用机家吧。都多秘密路是文章给家多但那一类个都也刚第二招募也当我们开配那算家亚的。而你那个不就两单高五毛了家那边在八个嘞都是在谁看谁那样路皮皮里边毛了的。苏里没办要到都来个新来说过出笔这真正经历的阿表。哎苏鲁班呢对用谁来要要把目标娘目标来说几个留后台论别来要。哈这老路阿龙一阿美的等级撇把的。这老嘞各种各样几个撇路不如楼来打嘞各等等路没来到。都谢生命自家过阿得昂比拿套内米家的。都个把边表来提了。顾客说个自家过拿来比得边际的车车的。都个表来表。提嘛顾客说也。提来说哈这是没流浪在这些龙过没给点那边没。没打住的住老过了啊开点阿片表多少人老爸的表。这片暗过哦哟。都自家面过家亚的内马三月各等两个真的阿曼尼亚阿比比来的阿眼泪金牛短美的图片各等两年真的个阿面送比在马各肯说呀图片啊真的个人啊嘞都也刚挖到个雄鸡各个人都掉图片都个对钱的对钱的肯定人力钱的都个人都也刚是偏来马的这个个人类体生了所的关系论没别的吧。都个大吉林张队的提大母国肯苏念都个一年来后带队爱看马的。都一阿母亚阿表苏念杀到班迎接母国来阿给看内密吧的。不他妈万一你的困难就阿没大妈爸阿大宋根的不会马月杀吧的。他妈都地亚玩票的观念就不从投票内马来前三的外国马月沙烟 American Whiskey 国的经道连完成给北京马道巴的那么多叔叔帮 Whiskey 东北面到边闹是外国国口个 Coffee and Cognac Please 一段真的个下文写的 Cognac 所言把道不来 Hennessy 啦这个高年所言马丁的牛背道理是这边。这个不是被抓的。
အမတ်ဘေးစရာကိုကျွန်တော်တတိမရတော့ပါနောက်တစ်ပတ်အကြာတွင်စုလီဖျားလန်းရှိကျွန်တော်စာသင်ခန်းသို့ညတင်နှန်းပြီးချိန်ခန့်တွင်သူရောက်လာသည်ဒီနေ့တော့ဘဝတွေတဲစင်ကြရအောင်ဗျာဂွတ်လစ်ကိုမောင်းခိုင်းဗျာဂွတ်လစ်ဈေးအရှိဘက်ရောက်တော့အခါကျွန်တော်ကားကိုပြန်လှုပ်ခိုင်းသည်လမ်းဘေးအရက်ဆိုင်တန်းထဲသို့ကျွန်တော်တို့နှစ်ယောက်ဝင်းသွားကြတော့အခါလူတိုင်းလူလိုကသူ့ကိုခင်မင်းရင်းနှီးစွာဝိုင်းဝန်းနှုတ်ဆက်ကြသဖြင့်ကျွန်တော်အံ့ဩသွားရသည်မကြာခဏသူလာဘူးနေကြဖြစ်ကြောင်းကိုလည်းသိလိုက်ရသည်မကြာမီဘေးဝိုင်းမှလူသုံးယောက်ကျွန်တော်တို့ဝိုင်းသို့လာရောက်ပူပေါင်းသည်သူကအားလုံးနှင့်မိတ်ဆက်ပေသည်သူကရန်ကင်းကစိုက်ကားဆရာကိုဘသူသူကတော့တာမွေကကားဝက်ရှော့ဆရာဦးဘသူအဲသူကတော့ဒီနာကစပင်ညက်ဆရာကိုဘသူကဲခမည်းတော်လည်းမှတ်ထားကြအောင်ကျွန်တော်ဧည့်သည်နာမည်ကကိုမင်းတေတဲ့မျိုးတဲကကျောင်းဆရာဟာဒီညတော့ကို့ဘေးမှာဆရာကြီးကြီးပါလားပြောပြောဆိုဆိုသူရဲ့ဒီကျွန်တော်မှာတော့ကျောင်းစီစီကလေးသာပြုံးနေနိုင်ပါသည်ဟိုလူတွေကလည်းပြုံးစီစီဝိုင်းအရှင်ရသည်နှင့်အမျှကိုသိန်းတန်နှင့်သူ၏ရဲဘော်များပို၍တက်ကြွလာကြသည်တက်ကြီးတက်ကတော်တွက်ဟုသိရသောစိုက်ကားဆရာကမက်စ်ဝါဒာ၏ရေတောင့်မြစ်သုံးသွယ်ကိုအလေးထားဆွေးနွေးသည်အလင်းဝင်ဘကပဟောင်းတဦးဖြစ်သောဝက်ရှော့ဆရာကြီးကလျူလျှောက်ချီ၏ How to be a good community ကျမ်းကိုဆဲရည်သည်ကျုပ်ကတော့ခမည်းတော်လိုအင်္ဂလိပ်စာအာမကောင်းဘူးဗျဟုဆိုသောဇပင်ညက်ဆရာကမူ International တချင်း၏အစပိုက်ကိုထက်တလဲလဲစိုးနေတတ်သည်မောင်သိန်းတန်ရဲ့ပေါင်းတင်တွေပဲလေဒီလောက်တော့ရှိမှာပေါ့ထိုညကအရက်ဖြူလေးပလင်းကုံတီကိုမှတ်မိသည်အမီးတွေကိုတော့လက်ဖက်တုပ်ဒညင်းသီးပြုတ်နဲ့အာပြဲကြောက်ကြော်တို့ကိုသာမှတ်မိတော်သည်သူမဆာတော့အချားထွေးလီကာလီအမီးပွဲလေးများကိုကမှတ်မထားနိုင်တော့တေချာဒီကတော့နှစ်ယောက်စလုံးမှာပစံအလုံးလောက်ပါကြပါလျက်နဲ့အစာပိတ်အဖြစ်ကွန်ညက်တစ်ခွက်စီမတောက်ဖြစ်ခဲ့ကြခြင်းပင်သို့သောအင်းရလိတ်ဟိုတယ်မှာတောက်ရသည့်ထက်နှစ်ယောက်စလုံးလိပ်ပြာပိုးတန့်ပြီးပျော်ရွှင်တက်ကြွနေကြသည်ဟုကျွန်တော်ထင်သည်ဝိုင်းသိမ်းသောအခါသူတကားမှမရောက်ဘူးသောကျွန်တော်၏ကမာရွတ်ချန်တဲ့သို့ဒူလိုက်အိတ်သည် So this is သိမ်းတန်နနဲ့မိုးလင်းအိပ်ရာထသောအခါအိမ်ရှိဝေရန်တာတွင်တိုးဆောင်ဘာသာစကားဖြင့်စကားလက်ဆုံးကြနေသောကျွန်တော်ဇနီးနှင့်သူ့ကိုတွေ့လိုက်ရသည်နောက်ခါတွင်ကျွန်တော်ဇနီးကပြန်ပြောပြသည်မြမတန်အင်္ဂလိပ်ပိုင်းအစီအစဉ်၌ရေဒီယိုပလေးများစီနစ်ဘာမာစသောအတန်လွင့်ဇလန်းပမာများတွင်သူနှင့်တွေ့ဖက်ပြီးအတန်တရုပ်ဆောင်ခဲ့ပူသောအင်္ဂလိပ်စကားတက်နိုင်ငံကျော်ရုပ်ရှင်မင်းသားများထက်ကိုသိန်းတန်၏လေယူလေသိန်းနှင့်အတန်ထွက်ကပိုကောင်းသည်ဟုဆို၏ကျွန်တော်အကဲဖြတ်နိုင်သောအကြောင်းအရာမဟုတ်ပါမိတို့ပင်ဖြစ်စေကိုမိတ်ဆွေကိုကိုဇနီးကကြည်ညိုလေးစားနေသည်ကိုတွေ့လိုက်ရသဖြင့်ကျွန်တော်စိတ်ချမ်းသာသွားသည်ကိုသိန်းတန်ကကျွန်တော်၏အိမ်နှင့်ခြံကိုသဘောကျ၍မဆုံးမတ်ရှယ်လီတို့ခြံကတီးတန့်ရွာလေးတရွာလိုပဲနော်ဒါကြောင့်လဲစာရေးဆရာကပြဆရာတွေလာလာနားကြတာနဲ့တူပါတယ်ကျွန်တော်လဲမွန်းချက်တဲ့အခါခမရတို့စီလာနာမယ်နော်ကျွန်တော်မဖြေနိုင်မီကျွန်တော်ဇနီးကဘိုလိုဖြေချဤ Anytime my dear တစုံတစ်ခုကိုလှုပ်ချင်မိပြီဆိုလျင်အကျွေးမထားတတ်သောကိုသိန်းတန်သည်နောက်တနေ့နနက်မှာပင်လေပင်ကားတစ်စီးဖြင့်ကျွန်တော်ခြံထဲသို့ပြောင်းလာခဲ့တော်ဤခမရကာရောကိုသိန်းတန်ရောင်းပစ်ခဲ့တယ်ကားရှိနေရင်လမ်းထွက်မိမှာဆိုလို့ဤဒီပင်ကိုသိန်းတန်အစ်စ်ဖြစ်တော်၏မှတ်မှတ်ရရ1984ရောက်ရောက်ချင်းနေမှာပင်ခြံထဲတွင်ဒန်းတစ်ခုစင်၏ကျွန်တော်ကလေးများကိုမုံပိုးပေးပြီးဒန်းလွှဲခိုင်း၏ခြံရည်ဝယ်ခိုင်း၏နေလာတဲ့သဘောဟုဆိုကာဒန်းစီရင်ခြံရည်တောက်၏သူ့မိခင်ကြီးဈေးပညာကိုသူလုံးဝလက်ခံယုံကြည်သည်ဆို၏ကျွန်တော်ညံနှင့်လိုက်မမီပါ
米多文撇色，蒙布雷亚建议来导演，都拿钱赚，但来西亚多，只能打对面转目，有订单吗？有订单。伢们要脸，只能入内要十楼，白马没穿皮夹，一马边王婆家的片，只能在你家来得包家。奶奶以为那位少年，都以送啥干面过拿汤圆，羡慕家呀，羡慕家呀的，乱的够订单耶。拉达达伢的伢奶，都表给到高瑞为处理的报告，拿先几把哦。汤锅呀，七岁古老路天那边边。在巴蒂奥卡德吉内，只能切乌地呀，小段内容阿婆，不看让乌古，让十多奶老小段内边。皮亚马这个被倒霉老奶奶，让上我当门皮，只能皮亚会表扬的。没，家大木就罢了。这卡德里 ，peace on mind 着，留在巴里边。哎，皮亚来会表扬哦，只能路径在对，一样包拉的。这里嘛，都快要到了呗。把皮路来边，只能路来外个，面路，面上个，那么看业务来边。找到有大的留把呗，大伯妹，只能到深夜哟。都怕为难掉个路呗，搞不搞路基队个来路开那边？看伢个不老路路喽，这倒马边。只能的，看过也十岁文件啊。我这当一单报告，谁他妈这几年没的？可不干的要来了哟！不收工那边，都罗个偏半截的头皮，只能南美国没的。只能个嘞，南美路没把南美路标布，也没单问来的讲。路我也比比白偏，南美路的路来了没了？偏几的国章，如今没路报告路要来了吧的？这样龙月。只能一对提供的，看伢爷呢，只能骗谁对过你了？表妹伢来送，谁他妈偏看那包拉的，那没得苦过表白来的，都罗个来没一家不表，只能个谁多多呢？人家一家来了表来嘛，江西西呢来一家的，看伢不如一看刘荣也不急，伢子姑妈的高母，只能不在好那撇多杯。木多多别多的，土江国台南湖靠地嘞。对于高瑞为主拿的报告了，喇叭看那喇叭背的，唱歌也实在，没了那样那段。土人啊，南安那这么大的配靠这呀，你把别人没面，别人抓个客人下背呢，没必要的，地位下落的，你妈南安都自己也来白去，要许多木给加班的。土鳖也没面嘛，只能都固定点伊。大吉连端找你白顶个钱，演技都偏下来的个。一端只能个文员三十五米的。大片人有些没那公牛温柔奶奶顶个钱瑞包呢。毛不偏，大吉连嘛公牛温个别人家呢，只能入菜单机的。阿里头个江也是白人，只能入棉麻屁股偏的。这都背的卡没有加入，别人抓那都，看他们如果来多少杯，你不难找的吗？只能入克里的住，少加当年加入保边。这三毛，他们等个钱别人要来了，你不别人啊，都以等个钱，过等两个最老的岁月，得三亚路路面加亚路一，前个一段下面最多卡，这边龙南桃园下回加亚路的，然后上段。比没有这排干，当面报告，等俺带着龙船，一年到渡过，对来家伢的，在三亚路个，是木丘背，来带七代个啥，里片背背，我刚杀了面，声音背裂，前工都边靠给家伢的，等俺进内要，一千米用力，对手难给家的，明拉龙来这段，不然明日办，多问雷英吉，雷家英来。你要打一批乱闹事家伙的，不然明面搞了，李英波没得米，都等个钱赚，阿蛮干脆没吃过，被抓了没给的。等等，明爸妈没漂亮不？结果了，都罗等个钱，你要十楼没睡觉了，过等等啊，李英少爷归龙街的片，都等个钱，不然明面伊
ในวันเสาร์มุ่งบงกุมติไนโดตีเลียนตูเจกเววันเนียเปียวมีทะเลมติจาวาจโนมาเปียวเยวากุตินันดีเอ็กซิสเทนเชียลิตี้อพยพตีจินตียาปอตุมีตูตบอทามีกุจโนมาแคมเมนเดปาตุบัวด้วยโจมยาเรดเวนเจเลเยียเซเลเนียดีมาโยเชเมนดาโลเชเมนพิโดดี สักการ์มีมานั่นมาเลชอเนลีโรพิเอเวชิมฮาร์เรตตาตาราเทนาวจับีตอนเดตเตนันทัดดอสอดีฮูสุนัยดีวิทูเซนโยเน่ทรายดามาปิตุกาบจิสยาเคมาวิมพิบีลูทูลูเซนเนียวีปูบังซงซาเกนฮูออบาปิจัดีอพยอดเอพยากูอุซาเปดีเอริกาเปเบียวฮูสวสวงเงงเงออเยนแลนชาวเนดีเปเบียวเดโก มามินิจองยัยพยาดีเตียวสองเตียวเงียวดีท่าวเนดีโกเลจ้าจียัยพยาดีสวยเตียวสองอาลงโกสกามาพยอยาลูทรายดากาอเมนทุกทาลีดลาหูวิบันยิสยามยากางอจายเสียงโชไลดอโจมอดเวนตบเบมะแคนเซมพยาดีจงโบเจียนเป็นวิซาปริตมยายชูตัวดอคงโบมยากูโจไลจายาเดดีกุดินันดูการอ ตบยาดามาไม่ชอตัวก็อีตัวสุดีปริตกาเสียไม่เชื่อบูที่เปเปียวเตะฮะเพราะว่ายงแก่มูจังโนบารุกูมาดูบูยัยเฉลี่ยปจีเซนากูมาดูบูมาจีบูบ้ามาไม่เชื่อใจจานีรากูเสียไม่เชื่อบูทุกเคยยศเชนวิบันย์เสียรู้กาคิดเชื่อกับพี่นี่ดอจักรดกาหูมาเชื่อพิจารชาบาเดดีขมยานเนี่ยเสียขมเอาเองอ่ะ คิดเสียกับพี่ละในป้องอาเจ้าสอนนี่เรียบจ้ะจโนมาเชื่อสกาโกจ้าดอกาตุเปียงดีเช่นตรงไปเช่นมอไปกังลาโยมกาจะตีมวยเนียนท่าตัวไหนเราดีกูตีไหนสงสารกันบ้างมีอาจว่าจะมาเดดีตัวโตอยู่ที่เอาอีทุกปีกูกายกันเช่นมอตุตัวกาไปแต่งตาที่จีกุนสีบาดเลยทุกทุกเช่นกวยลงดูรู้จังเชียมีอาโกจีตายาไนไลนายามี สิ่งหนึ่งจึงว่ามีกูเลยตรีทายาเวอมีอินเดียด้วยลูรูดรามาโกเซนมูนายูจายาเวมีตลอดดีโยมันยังอีมุ่ยยี่วิจิมีกูสามเพย์เรียบดีไม่มีอย่างอีไอหนังเป็นมีจังกูสามเช่เช่นแต่ชูโมบอยาเซเลนดูโมซาเปตูโรเนตเตลามีมาตีจ้าลาดอเลจโนยิมเปียเจโนวา อดีตเนี่ยนู่นเนี่ยดีดอลุงเอ็มยาด้วยดูอยู่มาตัวไหนมาดีพี่ตนาเมืองตีเนี่ยดีพิเศษยูตาอีปุ่นเลี้ยอีกูนี่ล้นเนี่ยดูมยาด้วยกูจะส่งกูนี่เองเอ็มยังเส้นเดินสีเนี่ยดูเต้าพี่แต่พี่เนี่ยเทมาเป็นตัวดีเลี้ยอีเลี้ยอีเทียนสายอีตัวดอตัวเจ้ากับว่าโลกาจีด้วยที่กันเนี่ยนามูจะส่งเดียไม่ใช่แก้วะ มิมิโกมิมิดาพยองดีอองพยองดีตัวเกดอลูติอาดาพิดีหูจโนเทมาดีเพราะว่าดูเรียบาเบลีตบอดดูเยล่าเจ็บอจีมินเตเจซูสกามิมิอีและแดนยาจานีไข่ด้วยและยีเพียงกุญยอาเบจาดอโกตอราทรีลาวกากุมยมิโอสกายเนตมีช่วยเจนดูอาเจซูเดมมาโซมา นาเซมปีเกจาร์เรตูที่เอาเชนจีไรงูเจซูมิอาจิเทมาริกมิยา